ཏེ་ནེ་ཀ་ཟུག་ང་ཏང་མི་མང་ལ་དྭགས་ལྗོངས་སི་མི་མང་ལ་ཐུགས་རྒྱུས་ཨིན་ནོག། ཏེ་ནེ་ང་ཏང་ནམ་ཟླ་ན་འགྱུར་བ་ཡོང་ཁན་ནི་ནང་བཞིན་ཏེ་ནེ་ཏེ་ནང་ན་འབྲེལ་ཏེ་ཏེ་ནེ་འི་ནམ་ཟླའི་སྐོར་ལ་ཞིབ་གསལ་མོལ་ཅེས་སི་མིང་ན་ང་ཞ་ཉམ་པོ་ཏེ་ནེ་ཀ་བསོད་ནམས་བློ་གྲོས་ལེ་ང་ཞ་ཉམ་པོ་ཐུག་ཡོད། ཏེ་ནེ་ཀ་ལེ་ཉེ་རང་ཇུ་ལེ། ཏེ་ནེ་ཀ་ཟུག་ཀ་ལེ་འི་ནམ་ཟླའི་སྐོར་ལ་ཀ་ཟུག་ཞིག་ཞུན་ཡུ་ཞག་ཙམ་ལུས་ཤེས་འདུག། ཏེ་ནེ་ཡང་ནམ་ཟླ་ན་ཀ་ཟུག་འགྱུར་བ་རེ་ཡོང་ཅེས་འདུག་ཡོང་ཅེས་ནི་ཐུགས་སི་ན་ཀ་ས་ལེ། ཀ་ས་ནོ་ནོ་ལེ་ཚང་མ་ལ་སྔ་དྲོ་བདེ་ལེགས། Very very good morning. ཏེ་ནེ་ཉེ་རང་བདེན་པ་ང་ཞེ་པེ་ཤན་གོ་ཡེ་ནེ་ཕོར་ཀཱསྚ་ཅོ་ཁན་ནང་བཞིན། ཏེ་ནེ་དེ་རིང་29སི་ཞག་ག་ནམ་བོ་འཁོར་29་30ནེ་སྐོར་ནམ་འཁོར་ཏེ་ལུས་ཅེས་ཤིག་འདུག། ཏེ་ནེ་དག་ས་ཚུག་པ་ཀ་རོ་ང་ཞེ་ཇམ་མུ་ཀ་ཤི་མིར་ཡང་ལ་དྭགས་སི་ན་བོད་ཡུ་ཊི་ཉེ་སྐྱེ་ན་དག་ས་ཚུག་པ་ཅང་ཆར་པ་ཁ་ནམ་ཁ་མ་ཏང་སོག་ཨིན་ནང་ནམ་བོ་འཁོར་ཏེ་འདུག། ཏེ་ནེ་ང་ཏི་ཧ་ཡར་རི་ཅི་ཡ་ནི་ས་ཆ་མཐོན་པོ་རི་གུན་ནི་ཁ་ཇེ་སེ་ཁ་ཏོང་ལ་ཙོགས་ཙོགས་ཏོ་ན་ནམ་ཚུབ་སྟེ་ཏེ་ནེ་མང་ཉུང་ཁ་ཏེ་ནེ་སི་ཊཱཊ་ཨང་ཆ་ཤེས་ཅེས་འདུག་ནོག་ག་ལེ། ས་ཅིག་ནི་དེ་རིང་ཏེ་ནེ་ཁ་ཟོ་ཇི་ལ་ཡ་ང་ཏི་ཅང་ལ་ཏེ་ནེ་ཏེ་ན་ཙོགས་ལ་ས་ཆ་མཐོན་པོའི་ཁ་གུན་ན་ཏེ་ནེ་ཁ་མང་ཉུང་ཞིག་ཏང་ཅེས་ཤིག་འདུག་ཡ་ལེ། 2-3ཨིན་ཅི་ཙོགས་ཤིག་ཏང་ཤེས་ཅེས་འདུག་ནོག། ཟོ་ཇི་ལ་གུན་ན་4-5ཨིན་ཅི་ཏང་ཅེས་ཤིག་འདུག་ཡ་ལེ། དེ་རིང་ཁ་ཁ་གི་དེ་རིང་མཚན་ལ། ཏེ་ནེ་29རིང་ནང་ཐོ་རེ་ཉེ་སྐོར་ནམ་འཁོར་ཏེ་ལུས་ཤེས་འདུག་30ཉེ་སྐོར། ཏེ་31ནི་ཏེ་ནེ་ཏག་རི་བན་4 5 6 7ཚུག་པ་7ཇན་ཝ་རི་ཙག་ཚུག་པ་ཏེ་ནེ་ནམ་བོ་ཐིག་ཞིག་ལུས་ཤེས་འདུག་མ་ནེ་ཅང་ཁ་ཆར་པ་ཏང་ཅེས་ཤིག་ཅང་མི་ནུག་ལེ། ཏེ་ཨིན་ནང་ཏེ་ནེ་དེ་རིང་ཐོ་རེ་ཉེ་སྐོར་ཙ་པིག་ཞིག་ཏེ་ནེ་མི་ནི་མམ་ཊེམ་པ་རེ་ཅར་ཀམ་སེ་ཀམ་དར་ཇ་ཧ་ར་ཏེ་ན་ཏེ་ནེ་ཙ་ཞིག་ཨི་ཟ་ཕ་ཡ་ནི་ཀེ་ཙ་ཞིག་མང་པོ་ཙ་ཞིག་2-3ཌིག་རི་སེལ་སི་ཡས་ཤིག་རྒྱ་སེ་ཞིག་ནོག་ལོ་མ་ཞིག་ཆ་ཅེས་ནོག། ཏེ་ནེ་དེ་རིང་ནང་ཐོ་རེ་ཉི་མ་གྲང་མོ་མཚན་ཙ་ཅིག་དྲོན་མོ་ལུས་ཤེས་སི་ཚོད་དེ་ནོག་ལེ། ཀ་ས་ཀ་ལེ། ཏེ་ནེ་ཀ་ཟུག་ཀ་ལེ་དག་ས་ང་ཏང་ང་ཏོ་ཁ་ལ་ལེ་ལེ་དང་ཀར་གིལ་ལའང་ཏེ་ནེ་ང་ཏང་མི་མང་པོ་ཞིག་ང་ཏང་སྐྱེལ་འདྲེན་མཛད་དེ་ཡོད་དེ་ནོག། ཏེ་ནེ་ཀ་ཟུག་ཞིག་ཞུན་ང་ཏང་ནམ་ཀི་ལ་ཙོགས་གུན་ཏེ་ནེ་ཡང་སྤོ་ཏོ་ལ་ཙོགས་གུན་ནི་ཀང་ཏེ་ནེ་ཁ་བབས་ཤེས་སི་ང་ཏང་རེ་བ་ཡོད་དེ་ནོག། ཅི་ཞུ་ན་ང་ཏང་ཁ་སོ་མ་བབས་ས་ཅིག་ན་ཏེ་ནེ་ང་ཏང་ཡང་ག་རི་གུན་འདྲེད་ཅེས་ཏེ་ཟུག་མང་པོ་ཞིག་ཆ་ནོག་པ་ལེ། སོང་པ་ཏེ་བོ་ཀ་ཟུག་ཞིག་ཞུན་ཀ། ཉེ་རང་སਹི་མོལ་བདེན་པ་མོལ་སོང་ལེ། ཏེ་ནེ་དག་ས་ཚུག་པ་ད་ཅང་ཁ་ཏང་མི་ནུག། ཨིན་ནང་ཏེ་ནེ་དག་ས་ཚུག་པ་རོཌ་པུ་ར་གི་རིན་ཨིན་ནོག་ཡ་ལེ། ང་ཏི་ལེ་མ་ཅང་ལ་ཡ་ཁ་དུང་ལ་ཡ་ཀར་གིལ་རོཌ་པོ་དག་ས་གི་རིན་ཨིན་ནོག། ཨིན་ནང་ཏེ་ནེ་དེ་རིང་དག་ས་ག་རི་90ཞིག་ཏེ་ནེ་ཟ་ར་ཞིག་ནེ་ཏེ་ནེ་བན་ཆེ་ཞིག་ནེ་ཨ་བ་ཁ་ཏང་ཤེས་ཅེས་ནོག། ཨེག་ཛེཀ་ཙམ་ཞིག་ཁ་ཏང་ཟེར་ཅེས་པོ་མ་ནེ་ཨེག་ཛེཀ་ཟེར་ཅེས་པོ་མ་མུཤ་ཀིལ་ཨིན་ནོག་ཡ་ལེ་ཟེར་ཅེས། ཨིན་ནང་ཏེ་ནེ་ཉི་མ་ཕི་ཏོ་དོ་པེར་གུན་ན་ཏེ་ཁ་སྐར་ཏེ་ཡ་2བ་ཇེ་ཀེ་བཱད་ཏེ་ཏིན་ཅར་ཀ་བི་བི་ཡང་བ་རབ་ཞིག་མ་ཁ་ཀེ་ཞིག་འོ་ཏེ་ས་ཆ་མཐོན་པོ་གུན་ནེ་ཀ་ཏང་ཅེས་ཏེ་ཚོད་དེ་ནོག་ལེ། སོང་པ་སང་ན་ང་ཅི་ཀ་ནེ་མི་ཡོང་ང་ཏོག་བིང་ན་ཐིག་གི་ནོག། ཏེ་ནེ་ཨིན་ནང་ཁ་མང་པོ་ཞིག་ད་ཏང་ཅེས་མི་ནུག་ཡ་ལེ། ཨིན་ནང་དེ་རིང་ཕི་ཏོ་ཡང་ཐོ་རེ་ང་ཏོག་ཚུག་པ་ཙ་ཅིག་ཏེ་གུན་ཇ་ག་གུན་ནེ་ཁ་ས་ཆ་མཐོན་པོ་ནེ་ཁ་ཏེ་ནེ་ཙ་ཅིག་ག་རི་ཁ་བོ་མང་ཉུང་ཏང་པ་སང་ན་ཏེ་ནེ་ཙ་ཅིག་འོ་བརྒྱལ་ལང་ཤོར་ཤེས་ཅེས་ཨིན་ནོག་ལེ། ཀ་ས་ཀ་ལེ། ཐུགས་རྗེ་ཆེ་ཀ་ལེ། ཇུ་ལེ་ནུ་ལེ། Good morning. ཐུགས་རྗེ་ཆེ།